ແລະ ເຮົາຕ້ອງປະກາດຄຳໃຄ? ເຮົາຕ້ອງປະກາດຄຳຕະຖາຄົດ. ເຮົາຈະໄມ່ໄດ້ປະກາດຄຳຕົວເອງ, ຄຳສອນສາວົກໄມ່ມີນະ. ສາວົກຈະຕ້ອງປະກາດຄຳຕະຖາຄົດ. ແລະ ໃຄເປັນຜູ້ປະກາດຄຳຕະຖາຄົດ? ພຸດທະເຈົ້າບອກນັ້ນເປັນໜຶ່ງໃນລັດຕະນະຫ້າ, ແກ້ວຫ້າປະການທີ່ຫາໄດ້ຍາກໃນໂລກ. ໜຶ່ງ ອະລະຫັນຕະສຳມາສຳພຸດທະເຈົ້າ. ສອງ ຜູ້ທີ່ປະກາດຄຳຕະຖາຄົດ. ສາມ ຜູ້ທີ່ຮູ້ແຈ້ງໃນຄຳຕະຖາຄົດ. ສີ່ ຜູ້ທີ່ປະຕິບັດທຳສົມຄວນແກ່ທຳໃນຄຳຕະຖາຄົດ. ຫ້າ ຜູ້ມີຄວາມກະຕັນຍູກະຕະເວທີ. ນີ້ຄືແກ້ວຫ້າປະການທີ່ຫາໄດ້ຍາກໃນໂລກ ແລະ ຍັງຕົງກັບບຸກຄົນສາມຈຳພວກທີ່ຫາໄດ້ຍາກໃນໂລກ. ໜຶ່ງ ອະລະຫັນຕະສຳມາສຳພຸດທະເຈົ້າ. ສອງ ຜູ້ທີ່ປະກາດຄຳຕະຖາຄົດ. ສາມ ຜູ້ມີຄວາມກະຕັນຍູກະຕະເວທີ. ຄົນປະກາດຄຳຕະຖາຄົດກັບເປັນສິ່ງທີ່ຫາໄດ້ຍາກນະ, ເຫັນນະ? ດັ່ງນັ້ນ ຖ້າທຸກຄົນຊ່ວຍກັນປະກາດຄຳຕະຖາຄົດ, ເຜີຍແຜ່ຄຳຕະຖາຄົດ, ໂຍມຈະເປັນລັດຕະນະຫ້າ ແລະ ເປັນບຸກຄົນທີ່ຫາໄດ້ຍາກໃນໂລກນະ.